አምላከ አብርሃም፣ አብርሃም ዘኀደረ ብከ ጥበቡ ለኃይለ ኢየሱስ ዳዊት እምእዴከ አምጣነ ተሰብሩ ክልኤቱ ጽላት አሐዱ መልአክ ይባቤ ወኃይለ ኢየሱስ ዳዊት። ኅቡረ ባረክዎ ኃይለ ኢየሱስ ወይባቤ፣ ኅቡረ ባረክዎ ኃይለ ኢየሱስ ወይባቤ። አበዊነ አበወ ቅዱሳን አበወ ቅድምና ለሞት ፈጣሪ ማእምረ ረቂቅ ኅሊና በገዳም እስመ ሴሰዮሙ መቃብረ መና፣ ሁለታቸውም በገዳም ነው ያረፉ። ኃይለ ኢየሱስ ኃያል ዘይመውኦ ለሞት ወዝንቱ ዘበጥበቡ አሰረ ሰራዊተ ሞት በፈቃዱ ተአስረ በሞት በል። ዕፁብ ተአምሪሁ ለኃይለ ኢየሱስ እግዚአ ኵሉ እምነ ማርያም ድንግል ገዳሙ ለመልአከ ምሕረት ዘምሮ ተወልደ ዘእንበለ ዘርእ ኪያነ አፍቂሮ። ኃይለ ኢየሱስ ዘጐየይከ እምሐውዘ ዛቲ ዓለም ዘሥጋ የአክለከ ዐዊድ ወንበር ውስተ በዓትከ መቃብር ዋሕድ። እኒህ አባት አባ ኃይለ ኢየሱስ የተባሉት በ41 ዓመተ ምህረት አጎታቸው መሪጌታ ደስታ ባያብል ልጀንጉስ የዘራ ማርያም የምትባል ሀገር የእሳቸው ወገን ናቸው። እሳቸው አብረን ድጓ ስንማር ነበረ። ከ41 እስከ 47 ዓመተ ምህረት ስንማር ቆይተን እሳቸውም ወደ ሌላ ሄዱ፣ እኔም ወደ ሌላ ቅኔ ቤት ሄድኩኝ፣ ተለያየን። ስማቸውም ፍስሐ ነበር የሚባል። ትህትናቸው የተነሳ ነው ፍስሐ ብለን ስም ያወጣንላቸው። እሳቸው እየለመኑ ነበር የሚያበሉን። ትህትናቸው ከመጠን ያለፈ ነበረ እና ስምን መልአክ ያወጣዋል። ፍስሐ ብለን ሰይመን ስም አውጥተንላቸው ነበረ። መሪጌታውም እኒህ ባህታዊ እንዴት ልጆችን ሁሉ እየለመኑ እያበሉ እያሉ በጣም ያመሰግኗቸው ነበረ። የተባረኩ የተቀደሱ ነበሩ። የዛሬ 5 ዓመት፣ 5 ዓመት እንኳ 2 ዓመት ይሆናል፣ 3 ዓመት ይሆን እንጃ፣ እዚህ መጥተው አባታችን አባ ወልደ ትንሣኤ ሲገናኙ መምህር አንተነህ ያሉበት የት ነው ያሉ፣ እዚህ ነው ሲሏቸው መጥተው ተገናኘን፣ ተጠያየቅን እና እንዲህ ያሉ አባት ነበሩ እና ስለሳቸው እስቲ እንዲያው ከሊቃውንት ፊት የሚነገር አይደለም። እንዲያው እስቲ በተቻለ መጠን አዘጋጅቻለሁ። አምላኪየ አምላኪየ እገይስ ኀቤከ ወበጽባሕ አነብብ ለከ። ሊቃውንት ይቤሉ ኃይለ ኢየሱስ ሐልየ ወልወያ ጸሎቱ ዘአልቦ ምሳሌ እስመ እምቅድመ ዓለም፣ እስመ እምቅድመ ዓለም ተረክበ ለሊሁ ዘእንበለ እም፣ ዘእንበለ እም ወይሌ። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ዕፁብ ተአምሪሁ ለኃይለ ኢየሱስ እግዚአ ኵሉ እምነ ማርያም ድንግል ገዳሙ ለመልአከ ምሕረት ዘምሮ ተወልደ ዘእንበለ ዘርእ ኪያነ አፍቂሮ። ተወልደ ዘእንበለ ዘርእ፣ ያለ ዘር መሆናቸው ነው እንግዲህ። ኪያነ አፍቂሮ ወመልአከ ምሕረት ዳዊት ወመልአከ ምሕረት ያሬድ ኪያሃ ድኅረ አብሰራ አብስሮ ወእስከነ ስእነት ተናግሮ። ዕድሜ ማቱሳላ ሰማይ ዘኢያገምሮ ማሕፀና መቃብር ጾሮ። በል እስቲ። ፍታሕ ሊተ እግዚኦ ወተበቀል በቀልየ እምባሕታውያን አበው ዘዘአክበርዎ፣ ዘዘአክበርዎ ቀኖና ወጾም ነቢይ ወሐዋርያ ኃይለ ኢየሱስ ዳዊት፣ ኃይለ ኢየሱስ ዳዊት ለዘይሤኒ ለአህያ ቅድስት ወብፅዕት ጽዮን ፈለገ ፀሐይ፣ ፈለገ ፀሐይ በቃሉ ሰመያ ከመ ትኩኖ ማኅደሮ። አምጣነ ዛቲ ይእቲ ምዕራፈ ሥጋሁ ኒቅያ ተንሥኢ ወተሣሀላ ለዘአብዝኀት ብካያ። ጽዮን እመ ኵሉ ሀገረ ሰላም ኢትዮጵያ ኃይለ ኢየሱስ አምላክ ከመ ትደምስስ ጌጋያ። እስመ በጽሐ ጊዜ ዛቲ ዕድሜ ቤተ ሄኖክ ወቴስብያ። ሞተ አቤል ሊቅ ዘግብረ ልማዱ ዜናዊ ለለ ጾረ መጽሐፈ ባሕታዊ። ሞተ አቤል ሊቅ፣ ሞተ አቤል ሊቅ፣ ሞተ አቤል ሊቅ ዘመደ መላልኤል ሠርዌ ለለ ጾረ መጽሐፈ ባሕታዊ ይከውል ባሕታዊ። ሞተ አቤል ይኩን በቀለመ ኢዮብ ሊቀ ለለ ዖደ በበገዳሞሙ ባሕታዊ ጠየቀ አበወ ጠየቀ። ሞተ አቤል ይኩን በቀለመ ኢዮብ። ሞተ አቤል ይኩን በቀለመ ኢዮብ ሊቀ ለለ ዖደ በበገዳሞሙ አበወ ጠየቀ እስመ ርእየ ዘንተ ጥበበ ባሕታዊ ረቂቀ። ሞተ አቤል ይኩን በቀለመ ኢዮብ ሊቀ ለለ ዖደ በበገዳሞሙ ባሕታዊ ጠየቀ እስመ ሰምዐ ዘንተ እስመ ርእየ ዘንተ ጥበበ ባሕታዊ ረቂቀ። ጥበበ ባሕታዊ ረቂቀ። በሰማይ ወበምድር፣ በሰማይ ወበምድር በሰማይ ወበምድር ለሞተ መላልኤል አምላክነ ምጽአቱ ታውቀ ወተጠየቀ ምጽአቱ ዲበ ምድር አምጣነ ወረዱ ነቢያት ክልኤቱ ኃይለ ኢየሱስ ኤልያስ ወዕዝራ አርአያ ሥላሴ፣ አርአያ ሥላሴ ኤልያስ ወዕዝራ ወኃይለ ኢየሱስ ባሕቲቱ በምድረ አርማጌዶን ምድረ ታሕቱ መቃብረ ሥጋ ወንጌለ ቃለ መንግሥቱ ይትናገሩ ወይስብኩ ሎቱ። በሰማይ ወበምድር፣ በሰማይ በምድር ወበሰማይ ለሞተ መላልኤል አምላክነ ምጽአቱ ታውቀ ወተጠየቀ ምጽአቱ ኀበ ምድር አምጣነ ወረዱ ነቢያት ክልኤቱ አርአያ ሥላሴ ይባቤ ኤልያስ ወዕዝራ ወኃይለ ኢየሱስ ክልኤቱ በምድረ አርማጌዶን ምድረ ታሕቱ መቃብረ ሥጋ ወንጌለ ቃለ መንግሥቱ ይትናገሩ ወይስብኩ ሎቱ። ይትናገሩ ወይስብኩ፣ ይትናገሩ ወይስብኩ ሎቱ። ይትናገሩ ወይስብኩ ሎቱ። በሰማይ ምድረ ላዕሉ በምድር ማን ነበረ? በሰማይ በምድር ምድረ ታሕቱ ለሞተ መላልኤል፣ ለሞተ መላልኤል አምላክነ ምጽአቱ ታውቀ ወተጠየቀ ምጽአቱ ኀበ ምድር አምጣነ ወረዱ ነቢያት ክልኤቱ ይባቤ ኤልያስ ወዕዝራ ኃይለ ኢየሱስ ባሕቲቱ በምድረ አርማጌዶን ምድረ ታሕቱ፣ በምድረ አርማጌዶን፣ በምድረ አርማጌዶን ምድረ ታሕቱ፣ ላዕለ አርማጌዶን ምድረ ታሕቱ መቃብረ ሥጋ ወንጌለ ሕገ መንግሥቱ ይትናገሩ ወይስብኩ ሎቱ፣ ይትናገሩ ወይስብኩ ሎቱ። ኅቡረ ይባርክዎ፣ ኅቡረ ባርክዎ፣ ኅቡረ ባርክዎ። ወይም ደግሞ ዮሐንስ ወንጌላዊ፣ ዮሐንስ ወንጌላዊ፣ ዮሐንስ ወንጌላዊ ወኃይለ ኢየሱስ ባረክዎ ለሞተ መላልኤል ሊቅ ፈጣሪ ዘማእምረ ረቂቅ ኅሊና ኅቡረ በገዳም እስመ ሴሰዮሙ መቃብረ መና፣ በገዳም እስመ ሴሰዮሙ መቃብረ መና ወዓዲ አውረደ፣ ወዓዲ አውረደ እምነ ሕማም ደመና በፈለገ ፀሐይ ደብረ ሲና፣ በፈለገ ፀሐይ ደብረ ሲና። አው እክለ ተዋሕዶ ይብልዑ በንጽሕና ሶበ ዐርበ በፊንቆን መና፣ እስከ ዐርበ በፊንቆን መና ኅቡረ ባረክዎ ኃይለ ኢየሱስ ወይባቤ፣ ኅቡረ ባረክዎ ኃይለ ኢየሱስ ወይባቤ። አበዊነ አበወ ቅዱሳን አበወ ቅድምና ለሞት ፈጣሪ ማእምረ ረቂቅ ሕሊና በገዳም እስመ ሴሰዮሙ መቃብረ መና። ሁለታቸውም በገዳም ነው ያረፉ። ኅቡረ ባረክዎ ኃይለ ኢየሱስ ወባሕታዊ አበወ ቅድምና ለሞት ፈጣሪ ማእምረ ረቂቅ ሕሊና በገዳም እስመ ሴሰዮሙ መቃብረ መና። ወዓዲ አውረደ እምላዕሉ፣ ወዓዲ አውረደ፣ ወዓዲ አውረደ እምላዕሉ፣ ወዓዲ አውረደ ለእሉ፣ አዎ፣ እምነ ሕማም ደመና በፈለገ ፀሐይ ደብረ ሲና እክለ ተዋሕዶ ይብልዑ በቅድስና እስመ ዐርበ በፊንቆን ጣና። ኃይለ ኢየሱስ መፍቀሬ ገዳም ባሕታዊ ገዳም ቅዱስ ኃይለ ኢየሱስ ይእዜ ወለጠ ዘገዳማውያን ሥርዓተ ኀዲጎ ገዳመ ዘመልከ ጼዴቅ በዓተ ጽንፈ ባሕር አምጣነ ጠየቀ ንስቲተ መሬተ። ጽንፈ ባሕር አምጣነ ጠየቀ ንስቲተ መሬተ። ባሕታዊ ገዳም ቅዱስ ባሕታዊ ገዳም ወሐቅል ኃይለ ኢየሱስ ይእዜ ወለጠ ዘገዳማውያን ሥርዓተ ኀዲጎ ገዳመ ዘመልከ ጼዴቅ በዓተ፣ ኀዲጎ ገዳመ ዘመልከ ጼዴቅ በዓተ ጽንፈ ባሕር አምጣነ ጠየቀ ንስቲተ መሬተ። ወእንዘ ውእቱ ባሕታዊ ምስለ ገዳማዊ ወጠነ ከመ ያስተዋድድ ቤተ፣ ከመ ያስተዋድድ ቤተ። መፍቀሬ ገዳም ባሕታዊ ገዳም ወሐቅል ኃይለ ኢየሱስ ይእዜ ወለጠ ዘገዳማውያን ሥርዓተ ኀዲጎ ገዳመ ዘመልከ ጼዴቅ በዓተ ጽንፈ ባሕር አምጣነ ጠየቀ ንስቲተ መሬተ። ወእንዘ ውእቱ ገዳማዊ ምስለ ዓለማዊ ወጠነ ከመ ያስተዋድድ ቤተ ካዕበሂ ይቤሎሙ ለገዳማውያን ክሡተ ጠይቁኒ፣ ጠይቁኒ፣ ካዕበሂ ይቤሎሙ ለገዳማውያን ንስቲተ፣ ካዕበሂ ይቤሎሙ ለገዳማውያን ክሡተ ጽንፈ ባሕር ጠይቁኒ እንዘ ትመጽኡ፣ ካዕበሂ ይቤሎሙ ለገዳማውያን ንስቲተ ጽንፈ ባሕር ጠይቁኒ አምጣነ ወጠንኩ መሠረተ ውስቴታ ለባሕር፣ ውስቴታ ለባሕር በውስተ ጽንፋ፣ እስመ ውስተ ጽንፋ ለባሕር ዘታስተጋብእ ዐበይተ እስመ ተወከፍኩ ሊተ፣ እስመ ተወከፍኩ። ኃይለ ኢየሱስ ባሕታዊ ገዳም ወሐቅል ኃይለ ኢየሱስ ይእዜ ወለጠ ዘገዳማውያን ሥርዓተ ኀዲጎ ገዳመ ዘመልከ ጼዴቅ በዓተ ውስተ ጽንፈ ባሕር አምጣነ ወጠነ እስመ ተመነየ ንስቲተ መሬተ። ወእንዘ ውእቱ ገዳማዊ ምስለ ዓለማዊ ወጠነ ከመ ያስተዋድድ ቤተ ካዕበሂ ይቤሎሙ እንዘ ትመጽኡ ግብተ ጠይቁኒ አዝማድየ መዓልተ ወሌሊተ እስመ ውስተ ጽንፋ ለባሕር ዘታስተጋብእ ዐበይተ አምጣነ ወጠንኩ መቃብረ ቤት፣ አምጣነ ቤትየ ቀዳማዊ ምንድነው? እስመ ውስተ አምጣነ ቤትየ ቀዳማዊ ላዕለ ጽንፈ ባሕር ተመሥረተ። ቃለ አብርሃም ግሩም ምስጢረ ቅኔ መዓረ ወሐሊበ ቃለ አብርሃም ግሩም ኵለሄ ታውኅዝ አሐቲ ምድረ ከነዓን ጎጃም። ኃይለ ኢየሱስ ዐርገ በሰንበት ኀበ ሐመረ ጽድቅ ገነት። ኃይለ ኢየሱስ ዐርገ በሰንበት ኀበ ሐመረ ጽድቅ ገነት፣ ኀበ ሐመረ ጽድቅ ሞት። ቃለ ሃይማኖት ይምሀር ለሕዝቡ ወለአርዳኢሁ ሕይወት። ቃለ ሃይማኖት ይምሀር ለሕዝቡ ኃይለ ኢየሱስ ሰማዕት። በኃይለ ኢየሱስ ሰማዕት ገብረ መንፈስ ቅዱስ ተወከፍ በይባቤ ኃይለ ኢየሱስ ሥጋከ። ገብረ መንፈስ ቅዱስ ተወከፍ በይባቤ ኃይለ ኢየሱስ አባከ፣ ኃይለ ኢየሱስ ሥጋከ። በገድሉ ሠናይ ወጽሕሙ እስመ ይመስል ኪያከ። በጽልመተ ሐዘን ተእኅዘት ወተከድነት ቤተ ክርስቲያን ሰማይ። በጽልመተ ሐዘን ተእኅዘት ወተከድነት ቤተ ክርስቲያን ሰማይ። እስመ በጊዜሁ ኢወፅአ ወፃኢ ኃይለ ኢየሱስ ፀሐይ። ኃይለ ኢየሱስ ፀሐይ ሊቀ ብርሃናት ሊቅነ ወኃይለ ኢየሱስ ዘገዝፈ ገድሎሙ ወሃይማኖቶሙ ኮነነ መጽሐፈ። ሊቀ ብርሃናት ሊቅነ ወኃይለ ኢየሱስ ዘገዝፈ ገድሎሙ ወሃይማኖቶሙ ኮነነ መጽሐፈ። እምገቢረ ሠናይ ወጽድቅ ወጸጋ አምጣነ አልቦ ዘተርፈ። አምጣነ አልቦ ዘተርፈ። ጥበባተ ጽድቅ ተከሥታ ለኃይለ ኢየሱስ ዳዊት ጥበባት እስመ ይትከሠታ ለብእሲት ትሑት በላንተ። ጥበባተ ጽድቅ ተከሥታ ለኃይለ ኢየሱስ ዳዊት ጥበባት እስመ ይትከሠታ ለብእሲት ትሑት በከመ ይቤ መጽሐፍ መጽሐፈ ሕይወት ወሞት። እግዚኦ ሚ በዝኁ እለ ይሣቅዩኒ። ገብረ መንፈስ ቅዱስ ሣህል ወኃይለ ኢየሱስ ተራከባ ተራከባ። ገብረ መንፈስ ቅዱስ ሣህል ወኃይለ ኢየሱስ ርትዕ ተራከባ ተራከባ በዕለተ ሰንበት ሞት አምጣነ ገጾን ገልበባ። አንስተ ርኅራኄ ወሣህል መጻሕፍቲሁ ለኄር ኃይለ ኢየሱስ አባ፣ ለኃይለ ኢየሱስ አባ። ለእግዚአብሔር ምድር በምልዓ ዓለምኒ ወኵሎሙ እለ ይነብሩ ውስቴታ አመልኣ አመልኦ። ኃይለ ኢየሱስ መራድ ኀበ ሀገረ ጽድቅ አመልኣ አመልኦ። ኃይለ ኢየሱስ መራድ ኀበ ሀገረ ጽድቅ ራማ በፍቅር አምጣነ ጸውዖ አቡሁ ሰላማ እስመ ሰላማ ይሄሉ እንበለ ድካም ወጻማ ኀበ ሀገሩ ገነት ገነተ ፌማ ኀበ ሀሎ ቀዳማዊ ገሪማ። መንክር ወዕፁብ ለዘውስተ ምድር፣ መንክር ወዕፁብ ለዘውስተ ምድር ተሰምዓ ዜና ሕይወት ወሞት እስመ ዮም ኃይለ ኢየሱስ ተሞአ በሞት፣ ኃይለ ኢየሱስ ኃያል ዘይመውኦ ለሞት ወዝንቱ ዘበጥበቡ አሰረ ሰራዊተ ሞት በፈቃዱ ተአስረ በሞት በል። ወዝንቱ ዘበጥበቡ አሰረ ኃይለ አጋንንት፣ ዘበጥበቡ አሰረ ሰራዊተ ሞት በፈቃዱ ተአስረ በሞት። ይትባረክ እግዚአብሔር አምላከ አበዊነ ቀር ከመ ቀዳሚ አምላከ አብርሃም፣ አብርሃም ዘኀደረ ብከ ጥበቡ ለኃይለ ኢየሱስ ዳዊት እምእዴከ አምጣነ ተሰብሩ ክልኤቱ ጽላት አሐዱ መልአክ ይባቤ ወኃይለ ኢየሱስ ዳዊት አምሳለ ሕያዋን መላእክት ወበሰማያት ይኩኑ ከመ መላእክት ተጸውዑ በዋሕድ ዓመት። ኮነ ምጽላሎሙ፣ ኮነ ምጽላሎሙ ለአዕዋፈ ገዳም ሊቃውንት። ዋይ ቆይ ይበል ነው፣ የሐዘን ሽልማት የለውም። ኮነ ምጽላሎሙ ለአዕዋፈ ገዳም ሊቃውንት ኃይለ ኢየሱስ አብርሃም መጽንዒ ዘተለዓለ ልዑለ ጥቃ ባሕር አምጣነ ተተክለ ከመ የሀብ ቈጽለ ኃይለ ኢየሱስ አብርሃም ቀዋሚ ዘሥረዊሁ ኀየለ ወበምድረ ጎጃም አሕመልመለ ሐመልማለ ቅኔ ወንጌለ ወዜማ አስካለ ወበቈጽሉ የሐዩ ዘቈስለ። ይእዜ ትስዕሮ በሰላም ለገብርከ እግዚኦ። ሠናይት ምክር ወተነብዮ መጻሕፍቲሁ ለኄር ዘዓለማተ መነነ ይቤልዎ በአስቆቀዎ ለኄር ኃይለ ኢየሱስ አቡነ፣ አቡነ ኀበ ሀገረ ጽድቅ ኤዶም መኑ ይመርሐነ ውስተ ሀገረ ባዕድ ዓለም እስመ ኀደገነ ዘእንበለ አብ ወእም እስመ ረዳኢ አልብነ ውስተ ሀገረ ባዕድ ዓለም እስመ ኀደገነ ፍታሕ ሊተ እግዚኦ ወተበቀል በቀልየ። ፈለገ ሃይማኖት ወፍቅር እመ ተዋሕዶ፣ ፈለገ ሃይማኖት ወፍቅር ምድረ ተዋሕዶ እመ ሊቃውንት ጎጃም ተዐቢ እምኒቅያ እኅተ ሶርያ ወግብፅ ወአርማንያ እስመ ዘልፈ ያረውያ። ውሰድ። ፈለገ ሃይማኖት ወፍቅር ምድረ ተዋሕዶ እመ ሊቃውንት ጎጃም ተዐቢ እምኒቅያ እኅተ ሶርያ ወግብፅ ወአርማንያ እስመ ዘልፈ ያረውያ ማየ ግዮን ኃይለ ኢየሱስ ዘግብሩ ኬንያ በቃለ አብርሃም ሐዋርያ እስመ ሐዋርያ አብርሃም ለቤተ ክርስቲያን ፀሐያ። ጽዮንሂ ምድረ ጎጃም ዘተላዕለ ዕበያ ተዐቢ ወትከብር እምአህጉረ ግብፅ አንስትያ። ኃይለ ኢየሱስ አብርሃም እስመ ኀረያ ከመ ትኩን ጽርሐ ቤቱ ለጽዮን ኢትዮጵያ። አባ ጸሊ በእንቲአነ እስመ ጸሎተ ጻድቅ ይሰምዕ እግዚአብሔር። በአማን ባሕታዊ፣ በአማን ባሕታዊ ኃይለ ኢየሱስ ዘጐየይከ እምሐውዘ ዛቲ ዓለም ዘሥጋ የአክለከ ዐዊድ። በአማን ባሕታዊ ኃይለ ኢየሱስ ዘጐየይከ እምሐውዘ ዛቲ ዓለም ዘሥጋ የአክለከ ዐዊድ ወንበር ውስተ በዓትከ መቃብር ዋሕድ፣ ወንበር ውስተ በዓትከ መቃብር ዋሕድ። አጽንዖ መቃብር በዓት ዘሀሎ እስመ ለባሕታዊ ልማድ። አጽንዖ መቃብር በዓት ዘሀሎ እስመ ለባሕታዊ ልማድ። ወእምድኅረዝ ኢይትፈቀድ ዐዊደ ገዳም ወደብር ዘእንበለ ባዕድ እስመ አንተ ፈላሲ ወነግድ።